ନାଇଁ କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହେଉଛୁ କେତେ। କେତେ? କେନ୍ ଠାନେ କେନ୍ ବିଚାର ନାଇଁ କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହେଉଛୁ କେତେ। କେତେ? ଆର୍ କୁକୁରା ବାଗିରି ମୁରକୁଟି ଦେମି, ନାଇଁ ଚିହ୍ନି କାଁ ମତେ? ମତେ। ଡୁମରିର୍ ମୁଇଁ, ଜାନଛୁ ତ? ହଁ। ଓଡ଼ିଶୀ ଚମ୍ପୁରେ ପୁରା ପେଚକା କରିଦେମି। ବାସ୍। ଇଆଡ଼େ ଟିକେ ଦେଖ। ତ ଲାଗି ତ ହେଲି ବଦନାମ, ଏ ମୋର ପ୍ୟାରା କନିଆ, ତ ଲାଗି ତ ହେଲି ବଦନାମ, ମୋର ପ୍ୟାରା କନିଆ, ତୋର ଲାଗି ତ ହେଲି ବଦନାମ, ମୋର ପ୍ୟାରା କନିଆ। ମଥୁରାକେ ଯିବୁ ଧନ ରଥ ବସି କରି। ଅଛନ୍। ତାକର କଥା କହ। କେନ୍ ଦବଲିଆ, କେନ୍ ମୁନା ମହଲିଆ, କିଏ କାଣା କଲା। ଆରେ ଦେ, 6 ତାରିଖ ନାଚି ଯିମୁ। ହଁ। ଆର୍ ବଜେଇ ଯିମି ମୁଇଁ ଛଅ ସାତ। ଗଣା। ଶୁଣ ଶୁଣ ସୁଜ୍ଞ ଜନ ଦେହି ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ। ଏ ବୀରେ। ଓ। बोल भाई प्रेम से। ରାଧେ ଶ୍ୟାମ। ଭୃଙ୍ଗଶିଳା ଜାଣେ କୁସୁମର ବାସ, ବଦ୍ୟ ଜାଣେ ନାରୀ। ଭୃଙ୍ଗଶିଳା ଜାଣେ କୁସୁମର ବାସ, ବଦ୍ୟ ଜାଣେ ନାରୀ। ପଦ୍ମର ମୂଳରେ ଥାଇ ନ ମଣ୍ଡୁକି। ଏ ପିଲେ, ପିଲାମାନେ ଓ, କୀର୍ତ୍ତନ ଦେଖଲ? ଆର୍ ବାଦ୍ୟ ବୋଲଛେ କି? ମୁଇଁ ନାଇଁ କହିଲି ମୂଲରୁ। କିଏ କେନ୍ତା ବଜଉଛେ ଆଜ୍ଞାମାନେ ବିଚାର କରୁଛେ, ଖାଲି ସାକ୍ଷୀ କରୁଛେ ଆଜ୍ଞାମାନଙ୍କୁ ସେ ଯେତେବେଳେ ଦେଖ। ହେବା ଇତାର ଦ୍ୱାରା, ଇତାର ଦ୍ୱାରା ହେବା। ଇ ଆଙ୍ଗୁଠି କୁଚି କୁଚି ଅଭ୍ୟାସ ହେଇଗଲାନ କାଁ ତୋର ଇଟା? ଇ କୁଚି କୁଚି ଅଭ୍ୟାସ ହେଇଗଲାନ କାଁ, ଏନ୍ତା ଏନ୍ତା କରୁଛୁ ଖାଲି ଯେ। ସେ କି ଜାଣିବ। ଏ, ଚୁକଲୁ ନା ରେ, ଚୁକଲୁ ନା, ତେଲି ଘରେ ତେଲ ମାଖଲୁ ନା, ମନ୍ତ୍ରୀ ବୋଲେ ଝୁଟା, ଆର୍ ପକା ମହଲା ବନାବାର ଲାଗି ଚଟିଆ ମାନେ ଗଢୁଛନ୍ ଇଟା। ଏ ବିଲେ। ହଁ। ପିଲାମାନେ ବୋ, କେନ୍ତା ଅଛେ? ବାଗଡ଼ି ଭିତରେ। ପିକଅପ୍ ଗାଡ଼ି ଭିତରେ। ମାୟା ଜାଲେ ପଡ଼ି ମନ ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ। ବୃଥା କରିଦେଲୁ ତୋର ରେ ମନୁଷ୍ୟ ଜନମ। ବୃଥା କରିଦେଲୁ ତୋର ରେ ମନୁଷ୍ୟ ଜନମ। ମାୟା ଜାଲେ ପଡ଼ି ମନ, ମାୟା ଜାଲେ ପଡ଼ି ମନ, ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ। ବୃଥା କରିଦେଲୁ ତୋର ରେ ମନୁଷ୍ୟ ଜୀବନ। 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 ବାବୁରେ, ମୁଇଁ ସବୁଥିରେ ଅନ୍ତରା ଗାଉଛାଁ ବୋଲଛି। ହଏ। ମୋହରାର ଅନ୍ତରା କେନ୍ତା ନାଇଁ ଗାଇଲୁ? ହଁ। ପୁଡ଼େଇକିରି ଖାଇଦେଲୁ। ଆର୍ ମୋ ଏ ବିଲେ। ମୋ ଚମ୍ପୁ। କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହଉଛୁ କେତେ। କେତେ? କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହଉଛୁ କେତେ। କେତେ? ଆର୍ କୁକୁରା ବାଗିରି ମୁରକୁଟି ଦେମି, ନାଇଁ ଚିହ୍ନି କାଁ ମତେ? ମତେ। ଡୁମରିର୍ ମୁଇଁ, ଜାନଛୁ ତ? ହଁ। ଓଡ଼ିଶୀ ଚମ୍ପୁରେ ପୁରା ପେଚକା କରିଦେମି। ବାସ୍। ଇଆଡ଼େ ଟିକେ ଦେଖ ତ। ହଁ? ଆର୍ ମୋର୍ ନାନୀ ଯେନ୍ ମୋ ଚମ୍ପୁ ଗାଇଲା ନାଇଁ କାଁ, ସେ ଆଜ୍ଞା ହୁଡ଼ି ହୁଡ଼ି ପଲାଲେ ଇଆଡ଼େ। ହେନ୍ତା କାଁ? ଉସତ୍ ହେଇଯାଉଛନ୍। ହଁ। ଏ ବିଲେ। ହଁ। କେନ୍ତା ଅଛ ବାବୁ? ଏ ବିଲେ। ହଁ। ଗୁଟେ ଓଡ଼ିଶୀଟେ ଆସ ବାବୁ। ଆସବା। ଆରେ ତୁମେ ବଡ଼ ଲୋକ ହେଇକିରି ଶିକ୍ଷା ଦେବାର କଥା କାହେନ, ତୁମେ ବେଜେର ବେଜେର ହଉଛ। ବବା, ତୁମେ ବଡ଼ ହେଇକିରି ଶିକ୍ଷା ଦେବାର କଥା କାହେନ, ତୁମେ ବେଜେର ବେଜେର ହଉଛ। ଏ ବିଲେ। ବେଜେର ହେଇକି ତ ବାଲ୍ ଝଡ଼ି ଗଲାନ। ଶ୍ଲୋକ କହୁଛେ। ହଁ। ଛୋଟ ଠାରୁ ମିଲେ ଛୋଟିଆ ଗଡ଼, ବଡ଼ ଠାରୁ ମିଲେ ବଡ଼। ହଁ। ଆର୍ ଫୁଟିଲା ଫୁଲ କି ଆଉ ଥରେ ଫୁଟେ, ଫୁଟେ ସିନା ଫୁଲ କଡ଼। ବଏଲା। ଯଦି ଛୋଟ ଲୋକ ସାଙ୍ଗେ ସଖା ହେବୁ, ହଏ। ଏନ୍ତା ଯାର ମନ ମାନେ ଛୋଟ କିନି, ସେ ଯେଡ଼େ ବଡ଼ ହଁ। ସେ ଛଅଟି ବ୍ୟବହାର କରବା। ଆଚ୍ଛା, ଆଚ୍ଛା। ଇମାନକର ଲେଖେ। ଆର୍ ଡବଲିଆର ଗୁରୁ ବୋଲୁ। କଥା କମ ହଉ, ଗୀତ ବେଶୀ ଆସୁ। ହରି ବୋଲ। ହେନ୍ତା। ଏ ବିଲେ। ହଁ। ଓଡ଼ିଶୀ ଆସବା। ଆସବା। ଆର୍ ତାକର ଓଡ଼ିଶୀ ଆର୍ ଆମର ଓଡ଼ିଶୀ ଭିତରେ କେତେ ଫରକ ଟିକେ ଦେଖବ। ହଁ। ଆଗରୁ ତମେ ଏଇଟା ଠିକ୍ କରବାର କଥା ହେଲା। ଆଜ୍ଞା ମାନକୁ କହିବାଟା ଆମର ଭୁଲ ହେଲା, ମାଫ କରବେ, ନାଇଁ କହିବା ମୁଇଁ। ଆଗରୁ ଠିକ୍ କରବାର କଥା ଏଇ କଥା। ହେତାର ଅଁଟା ଛାଡ଼ି ଯାଇଥିତା ଯେ ଅଁଟା ହେଲା ହେତା। ଏ ବିଲେ। ହଁ। ଉଛଲି ଯାଇକରି ପଡ଼ି ଗଲା ନା ତଲେ, ଆର୍ ଆଚ୍ଛା ଗୁଟାମା ବୋଲୁଛନ୍ ଏଇଟା ଆଜ୍ଞା ମାନେ। ହେନ୍ତା। ଏ ବିଲେ। ହଁ। ଓଡ଼ିଶୀ ଆସବା ବାବୁ। ଆସବା। ନାଚେ ରାଧା ମୁରଲୀ ସ୍ୱରେ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସ୍ୱରେ। क्या बात! ପାଦେ ନୂପୁର ବାଜେ ଛମ୍। ତମକୁ କୁକୁର ବୋଲିକିରି କହିଲେ ନା, ଦାଦା ବୋଲିକିରି ମାନ୍ୟ କରୁଛ, ତମକୁ ଲାଜ ଲାଗବା କଥା। ଠିଆ ହେଇକିରି ପିଟ ତ ତାକୁ। ଏ ବିଲେ। ବାବୁରେ, ନାଚେ ରାଧା ମୁରଲୀ ସ୍ୱରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସ୍ୱରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସୁରେ, ପାଦେ ଘୁଙ୍ଗୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସୁରେ, ପାଦେ ଘୁଙ୍ଗୁର ବାଜେ ଛମ୍ ଛମ୍ ଛମ୍। ଇନେ ମହତମ ଗୁରୁ ଅଛନ୍, ତାକର କଥା କହ। କେନ୍ ଡବଲିଆ, କେନ୍ ମୁନା ମହଲିଆ, କିଏ କାଣା କଲା। ଆରେ ଦେ, 6 ତାରିଖ ନାଚି ଯିମୁ। ହଁ। ଆର୍ ବଜେଇ ଯିମି ମୁଇଁ 6-7। ଗଣେଶପୁର ଦେଖବୁ। ଯେନ୍ ଆଜ୍ଞା ଅଛନ୍, ତାକର କଥା କହୁନେ ଟିକେ। ନାଚେ ରାଧା ମୁରଲୀ ସ୍ୱରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସୁରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସୁରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନୂପୁର ତାଳରେ ମୃଦଙ୍ଗ ବାଜେ ରେ। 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 ଝୁମ୍ ତାନା ନା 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 ନା, ଝୁମ୍ ତାନା ନା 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 ନା, ତାନା ଝୁମ୍, ତାନା ଝୁମ୍, ତାନା ଝୁମ୍, ନାଚେ। ସମ୍ବଲପୁରୀ 20 ମିନିଟ ନେବେ ଆର୍ ଓଡ଼ିଶୀ 2 ମିନିଟ। ନାଚେ ରାଧା ମୁରଲୀ ସ୍ୱରେ, ପାଦେ ନୂପୁର ବାଜେ ଛମ୍ ଛମ୍ ଛମ୍। ନାଚେ ରାଧା ମୁରଲୀ ସୁରେ, ପାଦେ ଘୁଙ୍ଗୁର ବାଜେ ଛମ୍ ଛମ୍ ଛମ୍। ବେଶ, କଥା ବେଶୀ ନା କହ। ହଁ। ବେଶ। ହଁ। କୃଷ୍ଣ ପ୍ରେମରେ ରହି ପାଗଲିନୀ। କୃଷ୍ଣ ପ୍ରେମରେ ରହି ପାଗଲିନୀ। ବୁଲିଲା ସେ ମନ ସନମାନ। ବୁଲିଲା ସେ ମନ ସନମାନ। ହଁ, ଆସବା। ନିତମ୍ବ ଧୀରେ ଧୀରେ ଚଳାଅ ଶ୍ରୀମଞ୍ଜୁଳେ, ନିତମ୍ବ ଧୀରେ ଧୀରେ। ବାଜେ ରତ୍ନ। ଧରିଣୀ ତ୍ରିପଟରେ ବାଜେ ରତ୍ନ ନିର୍ମିତ, ବାଜେ ରତ୍ନ ନିର୍ମିତ କିଙ୍କିଣୀ ତ୍ରିପଟରେ ନୂପୁର ତାଳରେ ମୃଦଙ୍ଗ ବାଜେ ରେ, ନୂପୁର ତାଳରେ ମୃଦଙ୍ଗ ବାଜେ ରେ। ନୂପୁର ତାଳରେ ମୃଦଙ୍ଗ ବାଜେ ରେ, ନୂପୁର ତାଳରେ ମୃଦଙ୍ଗ ବାଜେ ରେ। ଝୁମ୍ ତାନା ନା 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 ନା, ଝୁମ୍ ତାନା ନା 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 ନା, ତାନା ଝୁମ୍ ତାନା ଝୁମ୍ ତାନା ଝୁମ୍। ନାଚେ ନାଚେ ରାଧା ମୁରଲୀ ସ୍ୱରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସ୍ୱରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ନୂପୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ନାଚେ ରାଧା ମୁରଲୀ ସୁରେ ବାଜେ ଘୁମୁର ବାଜେ ତମ୍ ତମ୍ ତମ୍। ବାବୁରେ, ଚମ୍ପୁ ଓଡ଼ିଶୀ ଗାଇବା ଇଏ ମୋର୍ ସାଙ୍ଗେ। ଚାହିଁ ଚାହିଁ ତୋ ସରଣୀ କକୁ ଭକୁ ରେ ତାରଣୀ। ଓ। ଇଟା ଚ ଚମ୍ପୁ। ମୁଇଁ ପରା, ମୁଡେ ମହୁଲିଆର ବାଘ ନୁହେଁସେ। ଆନନ୍ଦ ଦାଦା ଖାଲି ବାଘ। ଖୁଚା, ଖୁଚା କାଣା ଗୁଟେ ବୋଇଲା? ଆରେ ନାଇଁ, ମୁଇଁ ପରା ଖୁଚା ଦେଲା ପଲା। ଆରେ ନାଇଁ ବୋଇଲେ ବି 50-60ଟା ପେଣ୍ଡାଲ ବଜେଇ ମୁଡେ ହାତଟା ଏକଲା ଖାଲି। ତୋର ଦକ୍ଷତା ଅଛେ? ଆରେ, ଏଇ କେତେ ଜାଗାରୁ ଛାରି ହେଲାନୁ ପହଲା ଅନୁମାନ କର। କେତେ ଜାଗାରୁ ଛାରି ହେଲାନୁ ଦେଖ। ସୋନପୁରେ ମାର ଖାଇଲା, ଚମାର ମାନେ ପିଟଲେ, ସେଟା ଗଲା, ହୁତମିଆ ସାଙ୍ଗେ ଯାଉଥିଲା, ସେନୁ ନିକଲେଇ ଦେଲା। ଇଟା ତ ବାଘ। ଏ ବିଲେ। ଏ ଅଡିଏନ୍ସ କା ବଜା ଦେ, ଦକ୍ଷତା ନାଇଁ ବଜାବାର କେ ବୋଲଛ। ବାବୁରେ, ଦିନେ ଭଗବାନ ଶ୍ରୀକୃଷ୍ଣ ଯୋଗୀ ବେଶ ହେଇଛନ୍ ବାବୁ। ଆର୍ ମା ଯଶୋଦାଙ୍କ ନିକେ ଯାଉଛନ୍ ଭିକ୍ଷା ମାଗବା ଲାଗି ବୋଲି। ବେଶ। ଏ ବିଲେ, ହଁ। କେନ୍ତା ଆସବା? କେନ୍ତା ଆସବା? ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଆଚ୍ଛା। ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଭିନ୍ନା ଭିନ୍ନା ନ କର୍ତ୍ତବ୍ୟ ପଞ୍ଚଦେବ ନମସ୍ତୁତେ। କାଁ ବୋଇଲେ? ମହତମ ଗୁରୁ ଅଛନ୍। ଆର୍ ତାକର୍ କୀର୍ତ୍ତନ ପୁରା ଗର୍ଜି ଯାସି। ଦେଖି ଯା, ବହୁତ ବଜାମି କାଲକେ। ଆସିଲେ? ହେନ୍ତା। ଶୁଣ ଶୁଣ ସୁଜ୍ଞଜନ, ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ, ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ, ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ, ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଭିକ୍ଷା ଦିଅ, ଭିକ୍ଷା ଦିଅ ଆଗୋ ବ୍ରଜବାସୀ। ଭିକ୍ଷା ଦିଅ, ଭିକ୍ଷା ଦିଅ ଆଗୋ ବ୍ରଜବାସୀ। ବହୁ ଦୂରୁ। ଆସିଅଛି ଗୋ ନବୀନ ସନ୍ନ୍ୟାସୀ। ବହୁ ଦୂରୁ ଆସିଅଛି ଗୋ ନବୀନ ସନ୍ନ୍ୟାସୀ। ବହୁ ଦୂରୁ ଆସିଅଛି ଗୋ ନବୀନ ସନ୍ନ୍ୟାସୀ। ବହୁ ଦୂରୁ ଆସିଅଛି ଗୋ ନବୀନ ସନ୍ନ୍ୟାସୀ। ଏପୁରେ ଦେଇଥିଲେ ମା ସେପୁରେ ପାଇବ। ହେଉ, ହେଉ, ହେଉ। ଏପୁରେ ଦେଇଥିଲେ ମା ସେପୁରେ ପାଇବ। ଶଙ୍ଖ ସିନ୍ଦୁର ମାଗ ଅତୁଟ ରହିବ। ଶଙ୍ଖ ସିନ୍ଦୁର ମାଗ ଅତୁଟ ରହିବ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଭିକ୍ଷା ଦିଅ, ଭିକ୍ଷା ଦିଅ ଆଗୋ ବ୍ରଜବାସୀ। ହଉ, ହଉ। ଆଗୋ ବ୍ରଜବାସୀ। ଭିକ୍ଷା ଦିଅ, ଭିକ୍ଷା ଦିଅ ଆଗୋ ବ୍ରଜବାସୀ। ଭିକ୍ଷା ଦିଅ, ଭିକ୍ଷା ଦିଅ ଆଗୋ ବ୍ରଜବାସୀ। ବହୁ ଦୂରୁ ଆସିଅଛି ଗୋ ନବୀନ ସନ୍ନ୍ୟାସୀ। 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 ଏପୁରେ ଦେଇଥିଲେ ମା ସେପୁରେ ପାଇବ। ହଉ, ହଉ, ହଉ। ଏପୁରେ ଦେଇଥିଲେ ମା ସେପୁରେ ପାଇବ। ଶଙ୍ଖ ସିନ୍ଦୁର ମାଗ ଅତୁଟ ରହିବ। ଶଙ୍ଖ ସିନ୍ଦୁର ମାଗ ଅତୁଟ ରହିବ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଶୁଣ ଶୁଣ ସୁଜ୍ଞଜନ ଦେଇ ମନ କର୍ଣ୍ଣ, ଶ୍ରୀକୃଷ୍ଣଙ୍କ ଯୋଗୀ ବେଶ କରିବି ଗାୟନ। ଦିଅ ଗୋ ମାମା। ତୋର କୃଷ୍ଣର ତାତ୍ପର୍ଯ୍ୟ ଦେଖଉଥିଲା। ଏ ପିଲେ! ହଁ। ଏ, ଲାଷ୍ଟ କାଇଁଟା? बोल भाई प्रेम से। राधे श्याम। କହ୍ନେୟା ରେ। ନାଇଁ ଜାନ। ଛତିଶଗଡ଼ି କାଣା ବୋଲେ ମୁଇଁ ନାଇଁ ଜାନବା। କହ୍ନେୟା ରେ, ଲା ଲା ଲା। ଏ ପିଲେ! ଓ! ପିଲାମାନେ ବୋ! ହଁ। କୃଷ୍ଣର ତାତ୍ପର୍ଯ୍ୟ ପରେ କହେଲା ହେଟା। ହଁ। ପଛେ ଯେନ୍ କହେଲା ପରେ ହେଟା ରାମର ତାତ୍ପର୍ଯ୍ୟ। ହଁ। ଆରେ ଖୋଲ ବଜା ଛାଡ଼ିଦେମି ଯଦି କହିଦେଲେ ବୋଲେ। ହଁ। ଇ ଯେନ୍ ଖୋଲ ବଜଉଛେ, ପରଛା ଛାଡ଼ିଦେମି, ଖୋଲ ବଜଉଛେ, ଛାଡ଼ି। ହଁ, ହଁ। ଦକ୍ଷତା ଅଛେ ବୋଲେ କହେବ ତ ଟିକେ ଦେଖମା। ବାସ୍। ରାମର ତାତ୍ପର୍ଯ୍ୟ ବୋଲେ। ଆରେ ଡୁଢା ବି ଦେଖିଦେଲେ, ଏତ୍କି ବହି, ଏତ୍କି ନମ୍ବର ପୃଷ୍ଠାରେ ଅଛେ ବୋଲିକିରି। ଅଛେ ବୋଲେ ଦେଖ ତ ଟିକେ, ଚେଷ୍ଟା କର। ମଥୁରାକେ ଯିବୁ ଧନ ରଥ ବସି କରି। ମୁଇଁ ମୁଇଁ ମରି। ମଥୁରାକେ ଯିବୁ ଧନ ରଥ ବସି କରି। ନାଇଁ ଯାରେ ଧନ ସତେ ଯିମି ମୁଇଁ ମରି। ନାଇଁ ଯାରେ ଧନ ତୁଇ ହେନୁ ଫେରିଆ। ତୋର ଲାଗି ମୁଇଁ ହେଲି ବଦନାମ। ଯେ ଇଟା ଇ ଗୀତ ବଲ ତ ହେଲେ ଚମରର ହାତ ମାଡ଼ ନା ଖାଇବୁ। ଯେ ଗୁଟେ କଥା, ଆମର ଭାଇଟା ହେଲା, ଏ ମୋର୍ ଦିଲ୍ କି ରାନୀ ଚକୋବାର ଗାଇବୁ ବୋଲଛୁ। ତ ଲାଗି ହାୟ ରେ, ତ ଲାଗି ତ ହେଲି ବଦନାମ, ଏ ମୋର୍ ପ୍ୟାରା କହ୍ନେୟା। କନ୍ୟା, ତୋର ଲାଗି କଲି ବନ୍ଦନା, ମୋର ପ୍ୟାରା କନ୍ୟା। ମଥୁରାକେ ଯିବୁ ଧନ ରଥେ ବସି କରି। ନାଇଁ ଯା ରେ ଧନ ତୁଇ ହେନ୍ତେ ଫେରି। ମଥୁରାକେ ଯିବୁ ଧନ ରଥେ ବସି କରି। ତୋର ଲାଗି ଧନ ସତେ ଯିମି ମୁଇଁ ମରି। ନାଇଁ ଯା ରେ ଧନ ତୁଇ ହେନୁ ଫେରି ଆ। ତୋର ଲାଗି ହାୟ ରେ। ଏ ଜାନ 1800 ନାଇଁ ଖାଇ ଦେଇଛୁ ସିଗାରେଟଟା, ହେଟା ଧର୍ମ ନାଇଁ ସହେବେ, ସେ ପିଟି ପିଟି ମରିଛେ ରାତି ସାରା। ତୋର ଲାଗି ତ ହେଲି ବଦନାମ, ଏ ମୋର ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, ମୋର ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, ମୋର ପ୍ୟାରା କନ୍ୟା। ବାବୁରେ। ହଁ। ଗାଈ ବଛାରୁ କିଏ ଯାଇ ଦେ, ଯାଇ ଦେ। ଚରାବ ରେ ବନେ। क्या बात! କୁଞ୍ଜ ବନେ ଯାଇ ଆରୁ କେ ଖେଲିବ ସୁନା। ଗାଈ ବଛାରୁ କିଏ ଚରାବ ରେ ବନେ, କୁଞ୍ଜ ବନେ ଆରୁ କିଏ କେ ଖେଲିବ ସୁନା। ଲୁକ୍ ଲୁକାନି ଖେଲୁଥିଲୁ ସାଙ୍ଗ ସାଥିର୍ ମେଲେ, ଖେଲୁଥିଲୁ ତୁଇ ଧନ କେଡ଼େ ଲାଡ଼େ ଗେଲେ। ଲୁକ୍ ଲୁକାନି ଖେଲୁଥିଲୁ ସାଙ୍ଗ ସାଥି ମେଲେ, ଖେଲୁଥିଲୁ ତୁଇ ଧନ କେଡ଼େ ଲାଡ଼େ ଗେଲେ। ତୋର ଲାଗି ଗୋପ ଦାଣ୍ଡ ସବୁ ହେଲା ମନା। ଇଟା କାଇଁ କରମ କଲୁ ରେ କାଲିଆ ସୁନା। ତୋର ଲାଗି ଗୋପ ଦାଣ୍ଡ ସବୁ ହେଲା ମନା। ଇଟା କାଇଁ କରମ କଲୁ ରେ କାଲିଆ ସୁନା। ନାଇଁ ରେ ଧନ ତୁଇ ହେନୁ ଫେରି ଆ। ତୋର ଲାଗି ହାୟ ରେ, ତୋର ଲାଗି ତ ହେଲି ବଦନାମ, ଏ ମୋର ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, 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 ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, ମୋର ପ୍ୟାରା କନ୍ୟା। ତୋର ଲାଗି ତ ହେଲି ବଦନାମ, ମୋର ପ୍ୟାରା କନ୍ୟା। ଏ ବିଲେ, କେନ୍ତା ଅଛ ବାବୁ? ହଁ। ଗୁଟେ ବିନା ମାତ୍ରାର ଗୀତେ ଗାଇମି ବାବୁ। ନା କର, ନା କର। ଆଚ୍ଛା। ବରଜ ଧର। ଯାଇ ଦେ, ଯାଇ ଦେ। ନୟନର ଜଳ ଝର ଝର। ନ କର, ନ କର। ବରଜ ଧର। ନୟନର ଜଳ ଝର ଝର। ହେତାର ଦକ୍ଷତା ଅଛେ ଯେ ଓଡ଼ିଶୀ ଚମ୍ପୁ ଗାଇବା ହେ ମୋର୍ ସାଙ୍ଗେ। ହେନ୍ତା। ତ୍ରିପଟା। ନା କର, ନା କର, ବରଜ ଧର, ନୟନର ଜଳ ଝର ଝର। ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ଓ। ଇଟାକୁ ଫେର୍ ନେଇକିରି ଯିବା। ଆରେ ପିଲାକର କ୍ୱାଲିଟି ଦେଖ। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର ଝର। ନ କର, ନ କର ମୋର ଜଧର ନୟନର ଜଳ ଝର। बोलो प्रेम से। ରାଧେ ଶ୍ୟାମ। ଭାବ ଥିଲେ ସିନା ଭକତିଆ ରେ ଭାବ କାଉଁ ପାଇବ। ଭାବ ଥିଲେ ସିନା ଭକତିଏ ପରେ ଭାବ କାଉଁ ପାଇବ। ବାବୁରେ, ଭାବ ଥିଲା ବୋଲିକିରି ଦିନେ ଭଗବାନ ଶ୍ରୀକୃଷ୍ଣ ବୃନ୍ଦାବତୀଙ୍କୁ କାନ୍ଧରେ ବହିଥିଲେ ବାବୁ, ଟାଇମ ହେଲାନ। ଭାବ ଥିଲେ ସିନା ଭକତି ହେବ ରେ ଭାବ କାଉଁ ପାଇବ। ଭାବ ଥିଲେ ସିନା ଭକତି ହେବ ରେ ଭାବ କାଉଁ ପାଇବ। ଭାବ ଥିଲେ ସିନା ଭକତି ହେବ ରେ ଭାବ କାଉଁ ପାଇବ। ଭାବ ଥିଲେ ସିନା ଭକତି ହେବ ରେ ଭାବ କାଉଁ ପାଇବ। ଭାବରେ ବୃନ୍ଦାବତୀଙ୍କୁ କନ୍ଧରେ ବୋହିଲେ। ଭାବ ଥିଲେ ସିନା ଭକତି ହେବ ରେ ଭାବ କାଉଁ ପାଇବ। ଭାବ ଥିଲେ